ཆོས་གྲོགས་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་ཞུ་ཅེས་དང་མཉམ་དུ་སྤྱོད་འཇུག་གི་ཕྱག་དཔེ་མཚམས་པོ་ནས་འགྲེལ་བཤད་ཞུ་བ་ཡོད། དེ་ནས་སྤྱོད་འཇུག་གི་ཕྱག་དཔེ་མཚམས་པོ་ནས་ཞུས་པ་ཡིན་ན་ཤོ་ལོ་ཀ་102། དེ་ནས་སྤྱོད་འཇུག་གི་ལེའུ་གསུམ་པ། ཨི་སང་སྔ་ལ་སྤྱོད་འཇུག་གི་ལེའུ་དང་པོ་རྒྱལ་ལ་བཅོས་ཏེ་ཞུས། དེ་སྟིང་པོ་ནས་སྤྱོད་འཇུག་གི་ལེའུ་གཉིས་པ་ཡང་དེ་ནས་ང་དང་ཞིབ་ཅིང་དེ་ནས་གསལ་བ་ཞུས་པིན། ད་སྤྱོད་འཇུག་གི་དེ་ནས་ལེའུ་གསུམ་པ་པོ་དེ་ནས་གཟིགས་པ་ཡིན་ན། ཕྱག་དཔེ་ཁོ་རང་གཟིགས་ས་ཚེ་དང་། སེམས་ཅན་ཀུན་གྱི་ངན་སོང་གི། སྡུག་བསྔལ་ངལ་གསོའི་དགེ་བ་དག། སྡུག་བསྔལ་ཅན་དག་བདེར་གནས་ལ། དགེ་བ་རྗེས་སུ་ཡི་རང་ངོ་། ཟེར་རེ་དེ་ནས་མ་ཚིག་སྙན་པོ་གསུང་ང་མཛད་དེ་ནོག་ག་ལ། ཡི་དོན་དག་པོ་ཅི་ཞུས་ཏེ་ནོག་ཞུ་ཉམ་པོ་དེ་ནས་ང་དང་སྤྱོད་འཇུག་གི་ལེའུ་དང་པོ་ཞུ་རྒྱལ་ལ། ཅི་ཞུས་ཀྱག་ཟེར་ན་དེ་ནི་བྱང་ཆུབ་ཀྱི་སེམས་ཟེར་མཁན་པོ་ཕན་ཡོན་བསམ་གྱིས་མི་ཁྱབ་པ་ཅིག་ཡོད་ཀྱག། ཡང་ན་ཕན་ཡོན་ཟེར་ན་ཕན་ཐོགས་དེ་ནི་མ་ཆེན་མོ་ཐོབ་པ་ནོག་ཟེར་མཁན་པོ། དེ་ནི་ཕན་ཐོགས་ག་ཟུག་རྒྱ་ཆེན་པོ་ཐོབ་པ་ནོག་ཞུ་ཉམ་པོ། དེ་ནི་མ་ནི་དཀའ་ལས་རྒྱབ་མི་དགོས་ཟེར། དེ་ནི་གཏན་ནས་ཀ་བདེ་མོ་བཅོས་ཏེ་བསྡུས་ཏེ་སྡིག་པ་ཚང་མ་འདག་ཆ་ཅེས་ཅན་ཅིག་དང་ཚོགས་ཡིན་ན་དེ་ནི་ཚང་མའི་སང་དྲག་ཚོགས་པོ་དེ་ནི་ནང་ང་འདུག་གིན་འདུག་གིན་ཞིག་དང་གཟུགས་པོ་དཀའ་ལས་བསྟེན་མི་དགོས་ས། དེ་ནི་དགེ་བ་ཚང་མ་ཐོབ་པ་ནོག་ཟེར་མཁན་ནི་དེ་ནི་ཕན་ཡོན་བསམ་གྱིས་མི་ཁྱབ་པ་ཞུས། དེ་སྟིང་པོ་ནས་དེ་ཙོགས་ཀྱི་ཕན་ཡོན་ཅིག་ཡོད་པ་ཡིན་ན་དེ་ནི་བྱང་ཆུབ་ཀྱི་སེམས་ཟེར་མཁན་པོ་དེ་ནི་ང་དང་ག་ཟུག་ག་རྒྱུད་ལ་སྐྱེ་ནོག་མ་སྐྱེ་བ་ག་ཟུག་སྐྱེ་ནོག་ཟེར་ཉམ་པོ་ཚོགས་བསགས་དགོས་ས་ནོག། སྒྲིབ་པ་སྦྱང་དགོས་ས་ནོག་ཟེར་མཁན་ནི། དེ་ནི་ཚོགས་བསགས་ཅེས་པོ་ལ་ཕྱག་ཕུལ་ཅེས་དང་མཆོད་པ་ཕུལ་ཅེས་གཉིས་ཞུས། དེ་ནི་སྡིག་པ་དག་ཅེས་པོ་ལ་གཉེན་པོ་སྟོབས་བཞིའི་སྒོ་ནས་སྡིག་པ་དག་ཅེས་པོ་ཞུས། ད་དེ་ནི་ང་དང་ཅི་ནོག་ཞུ་བ་ཉམ་པོ། དག་ས་ང་དང་དེ་ནི་བྱང་ཆུབ་ཀྱི་སེམས་ད་སྐྱེ་ལ་དེ་ནི་དགེ་བ་ལ་རྗེས་སུ་ཡི་རང་བཅོས་པ་ཡིན་ན་ནི་དེ་ནི་དགེ་བ་མ་དགེ་བ་འཕེལ་ཆ་ཅེས་ཅན་ཅིག་ནོག། ཅེས་ཞུས་པ་ཡིན་ན། འབད་པ་ཆུང་ངུས་རླབས་ཆེན་ཚོགས་སྡུད་པ། དགེ་ལ་རྗེས་སུ་ཡི་རང་གསུང་ང་མཛད་དེ་ནོག་པ། དཀའ་ལས་ཅང་མི་རྒྱབ་མང་པོའི་ཧྲབ་རྒྱབ་མི་དགོས་ས། ཨ་ནི་ཅི་ནོག་ཞུ་ཉམ་པོ། མི་གཞན་མའི་དགེ་བ་ལ་རྗེས་སུ་ཡི་རང་བཅོས་པ་ཡིན་ན་རང་ཉིད་དེ་ནི་དགེ་བ་དེ་ནི་ཧྲན་ཏེ་ཧྲན་ཏེ་འཕེལ་ལ་ནོག་ཟེར་རེ་དེ་ནི་མ་ཧྲན་ཏེ་འཕེལ་ལ་ནོག་ཞུ་ཅེས་པོ་ཞུས་ཏེ་ནོག་ག་ལ། ད་ལྟོ་ག་ཟུག་ནོག་ཞུ་བ་ཉམ་པོ་དེ་ནི་ཕྱག་དཔེ་ནས་བཞུགས་གཟིགས་ས་ཚེ་དང་། སེམས་ཅན་ཀུན་གྱི་ངན་སོང་གི་ཞུ་བ་ལ་སེམས་ཅན་ཟེར་ན་ཅི་ཟེར་ནོག་ཟེར་ན་ཤེས་སྒྲིབ་ཀྱི་སེམས་དང་བཅས་མཁན་པོ་ལ་དེ་ནི་སེམས་ཅན་ཞུས་ཏེ་ནོག་པ་ལ། ཡང་ན་ཤེས་སྒྲིབ་ཡོད་མཁན་པོ་ལ་སེམས་ཅན་ཞུས་ཏེ་དེ་ནི་ཉོན་མོངས་པ་དང་ཤེས་བྱའི་སྒྲིབ་པ་གཉིས་སི་ནང་ནས་དེ་ནི་ཤེས་སྒྲིབ་ཡོད་མཁན་པོ་ལ་སེམས་ཅན་ཞུས་ཏེ་ནོག། སེམས་ཅན་ཀུན་གྱི་ཟེར་ཉམ་པོ་སེམས་ཅན་ཚང་མ་ལ་ཞུས་ཏེ་མ་ནོག། ག་སེམས་ཅན་པོ་ཞུས་ཏེ་ནོག་ཟེར་ན། དེ་ནི་ངན་སོང་བ་སྐྱེ་ཅེས་སི་དེ་ནི་ང་དང་ལས་ཡོད་མཁན། འཇིགས་པ་ཡོད་མཁན་ནི་སེམས་ཅན་ཀུན་ལ་དེ་ནི་སེམས་ཅན་ཟེར་དག་ས་ཡི་ག་ཞུ་ཅེས་སུ་གཏོང་ནོག། ངན་སོང་གི་ཟེར་ངན་སོང་ཟེར་མཁན་པོ་དམྱལ་བ་ཡི་དྭགས་དུད་འགྲོ་གསུམ་པོ་ངན་སོང་ཞུས་ཏེ་ནོག། ཅི་ངན་སོང་ཞུས་ཏེ་ནོག་ཞུ་བ་ཉམ་པོ། དེ་ནི་ཁོང་གི་ལུས་པོ་ངན་པ་གནས་ངན་པ་འཚོ་བའང་དེ་ནི་ངན་པ་སོང་པ་ཟེར་ནས་དེ་ནི་ངན་སོང་ཞུས་ཏེ་ནོག་ཧ་ལ། དེ་ནི་ལུས་ངན་པ་འཇིགས་སུ་རུང་བ། ཧ་ལ། དེ་ནི་ང་དང་འཚོ་བ་ངན་པ་དང་དེ་ནི་སྡུག་བསྔལ་རྐྱང་རྐྱང་མྱོང་དགོས་པ་ཟེར་ནི་འཚོ་བ་ངན་པ། གནས་ངན་པ་ཟེར་ན་གནས་པོ་ཡང་དེ་ནི་ཡ་ང་བ་ཡིན་པ་ཟེར་ན་དེ་ནི་ངན་སོང་ཟེར་དེ་ཙོགས་གསུམ་དང་ཁྱད་ཆོས་ལྡན་ནོག་ཟེར་ནོག། ད་སེམས་ཅན་ཀུན་གྱི་ངན་སོང་གི་ཟེར་ན་ངན་སོང་གི་ཅི་ཀྱག་ཟེར་ན་སྡུག་བསྔལ་ངལ་གསོའི་དགེ་བ་དག། དེ་ནི་ངན་སོང་བ་སྐྱེ་ཉམ་པོ་དམྱལ་བ་ཡི་དྭགས་དུད་འགྲོ་གསུམ་ལ་སྐྱེས་པ་ཡིན་ན་ནི་དེ་ནི་སྡུག་བསྔལ་དང་ནི་བསམ་གྱིས་མི་ཁྱབ་པའི་བཟོད་གླགས་མེད་པ་ཞིག་ཡོད་དེ་ནོག་པ། དེ་ནི་ཡི་དྭགས་ཙོགས་ཤིག་ཡིན་པ་ན་དེ་ནི་ང་དང་རོབ་ཚང་མ་ཤེས་མཁན་པོ་དེ་ནི་ཡི་དྭགས་ཀ་བཀྲེས་སྐོམ་པའི་སྡུག་བསྔལ། དམྱལ་བ་ལ་ཚ་གྲང་གི་སྡུག་བསྔལ། དེ་ནི་ང་དང་དུད་འགྲོ་ལ་དེ་ནི་བཀོལ་སྤྱོད་ཀྱི་སྡུག་བསྔལ་ཟེར་ན་ད་གླེན་ཞིང་གཏི་མུག་པའི་སྡུག་བསྔལ་ཟེར་ན་དེ་ནི་སྡུག་བསྔལ་བརྩིས་ན་དེ་ནི་བསམ་གྱིས་མི་ཁྱབ་པ་ཞིག་བརྩི་བྱ་དེ་ནོག་པ། འོ་དེ་ཚེ་སྡུག་བསྔལ་མྱོང་ངན་འདུག། སྐྱེ་བ་ཐོག་མ་མེད་པ་ནས་ཚེ་རབས་འཁོར་བ་ཐོག་མ་མ་མཆིས་པ་ན་དག་ས་ཚུགས་པ་སྡུག་བསྔལ་མྱོང་ངན་འདུག་ངན་འདུག་ག་ནས་དེ་ནི་སྡུག་བསྔལ་བོ་ངལ་གསོ་བྱ་སུ་ཡོད་ན་ཅི་ཀྱག་ཟེར་ན་དེ་ནི་དགེ་བ་ཡོད་ཀྱག་ཟེར་རེད། ཧ་ལ། དེ་ག་དགེ་བ་ཟེར་ཉམ་པོ་དེ་ནི་ང་དང་མ་མཐའ་ཡང་དེ་ནི་ང་དང་ཅི་ནོག་ཞུ་ཉམ་པོ། དེ་ནི་ངན་སོང་ལས་ཐར་ཤ་ཞིག་ཅོ་ལ་ཅི་ཅོ་དགོས་ས་ནོག་ཟེར་ན། དེ་ནི་མི་དགེ་བཅུ་སྤོང་གི་ཚུལ་ཁྲིམས་ཅིག་སྲུང་དགོས་ས་ནོག་པ། སོང་པ་ཟེར་ནི་མངོན་མཐོ་ཟེར་ནི་མཐོ་རིས་ཀྱི་དེ་ནི་གོ་འཕང་ཐོབ་ཅེས་ལ། མངོན་མཐོའི་རྒྱུ་ནི་ཚུལ་ཁྲིམས་ལས་གཞན་མེད་ཟེར། དེ་ནི་མི་དགེ་བཅུ་སྤོང་གི་ཚུལ་ཁྲིམས་སུ་སྲུང་པ་ཡིན་ན་ནི། དེ་ནི་ཅི་ནོག་ཟེར་ན་དེ་ནི་ངན་སོང་ལས་ཐར་ཡོང་ཅེས་དང་ངན་འགྲོ་ལས་ཐར་ཡོང་ཅེས་ཅན་ཅིག་ནོག་པ། དོ་སོང་པ་ཟེར་ན་ངན་སོང་དང་ངན་འགྲོ། ཧ་ལས། འོ་དེ་ཐར་ཅེས་སི་དགེ་བ་ལ་དེ་ནི་རྗེས་སུ་ཡི་རང་ཅོ་ཡོད་ཟེར་རེ་དོ་ལོག་ཅོས་པས་ན་རྗེས་སུ་ཡི་རང་ཞིག་ཅེས། གའོ་ལ་རྗེས་སུ་ཡི་རང་ཅོ་ཡོད་ཟེར་ན། དེ་ནི་མཐོ་རིས་ཀྱི་དེ་ནི་ང་དང་རྒྱུ་འགྱུར་ཤེས། ངན་སོང་ལས་ཐར་ཤེས། ཡང་ན་ངན་སོང་གི་སྡུག་བསྔལ་བོ་ངལ་གསོ་ཐོབ་ཅེས་ཅན་ནི་དགེ་བ་ལ་རྗེས་སུ་ཡི་རང་ཅེས་ཟེར་རེ་དེ་ནི་སྡུག་བསྔལ་ངལ་གསོའི་དགེ་བ་དག་ཟེར་རེ་དོ་ལ་རྗེས་སུ་ཡི་རང་ཅོ་ཡོད། སྡུག་བསྔལ་ཅན་དག་བདེར་གནས་ལ་ཟེར་ཉམ་པོ་དེ་ནི་ངན་སོང་གི་སྡུག་བསྔལ་ལས་ཐར་ཤ་ཟེར་དགེ་བ། སྡུག་བསྔལ་ཅན་དང་བདེར་གནས་ལ་ཟེར་ཉམ་པོ་ངན་སོང་གི་སྡུག་བསྔལ་ཡོད་མཁན་ནི་སེམས་ཅན་ཀུན་ལ་བདེ་བ་གནས་ཅེས་སི་བདེ་བ་ཐོབ་ཅེས་ཅན་བདེ་བ་ཡང་ནས་ཡང་དུ་ཡོང་ཅེས་ཅན་ནི་དགེ་བ་མི་དགེ་བཅུ་སྤོང་གི་ཚུལ་ཁྲིམས་སྲུང་བའི་དགེ་བ་ཙམ་ཞིག་ཡོད་པ་ཡིན་ན་མཐོ་རིས་ཀྱི་རྒྱུར་གྱུར་པའི་དགེ་བ་ཙམ་ཞིག་བསགས་ཡོད་ན་དེ་སེམས་ཅན་ཀུན་ལ་དེ་ནི་རྗེས་སུ་ཡི་རང་ཅོ་ཡོད་ཟེར། དེ་ནི་ཐད་ད་རག་ཟེར་ཏེ་དགའ་བས་ཟེར་ཉམ་པོ་ཐད་དེན་ཐད་དེན་ཞིག་དང་ཅི་ཅོ་ཡོད་ཞུ་ཉམ་པོ། དེ་ནི་ཁོང་གི་དགེ་བ་ལ་རྗེས་སུ་ཡི་རང་སྐྱེ་ཡོད་ཟེར་ཏེ་ད་ང་དང་ཡན་ལག་བདུན་ནི་ནང་ནས་ད་བཞི་པ་དེ་ནི་རྗེས་སུ་ཡི་རང་གི་ཡན་ལག་པོ་སོང་ཟེར་ནོག་ཡ་ལེ།